ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܩܕܡܬܘܟܘܢ ܗܘܝܐ ܒܪܝܟܬܐ ܐܚܘܢܘ̈ܬܝ ܘܚܬܘ̈ܬܝ ܣܘܓܘܠ̈ܐ ܒܡܪܢ. ܐܕܝܘܡ ܓܡܝܥܐ ܝܘܚ ܗܠܒܬ ܒܛܝܒܘܬܐ ܕܐܠܗܐ ܕܡܨܝ ܠܢ ܓܡܥܚ ܓܘ ܕܐܗܐ ܒܝܬܐ ܩܕܝܫܐ ܠܡܙܝܘܚܐ ܘܠܬܡܘܡܐ ܠܕܐܢܝ ܪ̈ܙܐ ܚܩܝܪ̈ܐ ܘܩܕܝܫ̈ܐ ܩܐ ܚܘܣܝܐ ܕܓܢܗ̈ܐ ܘܚܛܝܬ̈ܐ ܕܝܢ. ܐܚܢܢ ܒܪܢܫܐ ܕܝܘܚ ܡܚܝܠܐ ܘܚܛܝܐ ܘܣܢܝܩܐ ܠܩܪܒܢܬܐ ܠܐܠܗܐ. ܩܐ ܗܕܟ ܐܗܐ ܛܟܣܐ ܕܪ̈ܙܐ، ܐܗܐ ܩܘܪܒܢܐ ܕܟܐ ܫܩܠܚ ܠܗ، ܫܡܗ ܝܠܗ ܩܘܪܒܢܐ. ܩܡܘܕܝ؟ ܝܠܗ ܗܘ ܚܒܪܐ ܕܩܪܒܢܬܐ، ܕܐܢܫܐ ܕܩܪܒܢ. ܗܝܓܗ ܐܝܡܢ ܫܩܠܚ ܠܗ ܩܘܪܒܢܐ ܡܘܚܒ̈ܝ، ܦܓܪܐ ܕܡܪܢ ܕܝܠܗ ܫܪܝܪܐ ܦܓܪܗ، ܗܘ ܟܐ ܐܬܐ ܓܘܢ ܘܟܐ ܩܪܒܢܚ ܘܟܐ ܗܘܚ ܚܕ ܥܡ ܡܫܝܚܐ. ܡܘܚܒ̈ܝ، ܐܕܝܘܡ ܐܝܟ ܕܪܒܝ ܩܫܐ ܡܘܕܟܪܗܘܢ ܝܠܗ ܚܕܒܫܒܐ ܩܕܡܝܐ ܕܡܪܝ ܐܠܝܐ، ܘܩܪܐ ܠܢ ܩܬܘܟܘܢ ܡܢ ܠܘܩܐ 18:35، ܘܚܪܬܐ ܡܛܐ ܠܢ ܠܩܦܠܐܘܢ ܕ19 ܓܪܓܐ ܕ10. ܐܕܝܘܡ ܗܠܒܬ ܒܩܪܝܐ ܝܘܚ ܒܘܬ ܚܕ ܗܩܝܬܢ، ܚܕ ܬܫܥܝܬܐ ܪܒܐ ܫܦܝܪܬܐ ܒܘܬ ܚܕ ܦܪܨܘܦܐ، ܫܡܗ ܙܟܝ ܝܢ Zacchaeus. ܒܩܪܢ ܩܬܘܟܘܢ ܡܢ ܓܪܓܐ ܕ1 ܗܠ 10 ܡܢ ܠܘܩܐ 19 ܩܕ ܬܟܪܚ ܡܘܚ ܩܪܝܐ. ܒܐܡܪܐ: ܥܒܪܗ ܝܫܘܥ ܡܢ ܓܘ ܝܪܝܚܘ، ܝܪܝܚܘ ܝܥܢܝ Jericho، ܘܐܝܬ ܗܘܐ ܬܡܐ ܚܕ ܐܢܫܐ ܥܬܝܪܐ ܝܢ ܕܘܠܬܡܢܕ، he was rich، ܫܡܗ ܙܟܝ، ܓܘܪܐ ܕܡܓܫܝ̈ܐ، ܝܥܢܝ he was chief tax collector. ܒܥܝ ܗܘܐ ܕܚܙܝ ܗܘܐ ܠܝܫܘܥ ܕܡܢܝ ܝܠܗ، ܘܠܐ ܡܨܝ ܗܘܐ ܡܢ ܟܢܫܐ ܣܒܒ ܟܪܝܐ ܝܗܘܐ ܒܩܘܡܬܐ. So ܒܝܠܦܐ ܝܘܚ ܠܐܟܐ ܩܕ ܡܪܢ ܟܕ ܝܠܗ ܥܒܪܐ ܒܓܒܢܐ ܕܝܪܝܚܘ، ܓܘ ܝܪܝܚܘ، ܪܒܐ ܐܢܫ̈ܐ ܒܐܬܝܐ ܝܗܘܘ ܒܬܪܗ. ܝܥܢܝ ܒܘܫܝܘܬܐ ܕܡܠܬ، multitudes ܕܐܡܪܚ ܠܗ، ܐܢܫ̈ܐ ܪܒܐ ܐܝܬ ܗܘܐ ܒܪܚܫܐ ܒܬܪ ܡܫܝܚܐ. ܐܗܐ ܐܢܫܐ ܡܣܟܢܐ ܟܪܝܐ ܝܗܘܐ، ܝܥܢܝ ܠܝܬ ܗܘܐ ܠܗ ܩܘܡܬܐ. ܗܝܓܗ ܗܘ ܟܕ ܝܗܘܐ ܟܪܝܐ ܒܥܝ ܗܘܐ ܕܚܙܝ ܗܘܐ ܠܡܫܝܚܐ ܕܡܢܝ ܝܠܗ، ܒܣ ܠܐ ܡܨܝ ܗܘܐ ܣܒܒ ܐܢܫ̈ܐ ܪܒܐ ܝܗܘܘ، ܘܗܪ ܒܕܗܝ ܥܕܢܐ ܡܣܟܢܐ ܟܪܝܐ ܝܗܘܐ. ܒܐܡܪܐ ܪܚܛ ܠܗ ܠܩܕܡܐ ܘܣܩ ܠܗ ܠܐܝܠܢܐ ܕܬܐܢܐ ܕܚܙܝ ܗܘܐ ܠܗ، ܣܒܒ ܒܬ ܥܒܪ ܗܘܐ ܡܢ ܗܝ ܐܘܪܚܐ. ܐܝܡܢ ܕܡܛܐ ܠܗ ܝܫܘܥ ܠܗܝ ܕܘܟܐ، ܓܘܫܩ ܠܗ ܠܥܠܠ ܘܐܡܝܪܗ: ܙܟܝ، ܩܡ ܚܙܐ ܠܗ، ܐܡܝܪܗ: ܙܟܝ، ܡܠܝܙ ܘܨܠܝ، ܣܒܒ ܘܓܒ ܝܠܗ ܕܐܕܝܘܡ ܝܘܡܐ ܕܫܪܢ ܓܘ ܒܝܬܘܟ. ܡܘܠܝܙ ܠܗ ܙܟܝ ܘܨܠܐ ܠܗ، ܘܩܘܒܠ ܠܗ ܐܠܗ ܒܚܕܘܬܐ. ܐܝܢܐ ܟܠܝܗܝ ܐܢܝ ܕܚܙܐ ܠܗܘܢ ܛܘܪܛܡ ܠܗܘܢ ܘܐܡܝܪܗܘܢ: ܥܒܪܗ ܘܫܪܐ ܠܗ ܠܟܣ ܐܢܫܐ ܚܛܝܐ. ܘܟܠܐ ܠܗ ܙܟܝ ܘܐܡܝܪܗ ܠܡܪܢ: ܚܙܝ ܡܪܢ، ܦܠܓܐ ܕܡܢܕܝ ܒܬ ܝܗܒܢ ܠܡܣܟܢ̈ܐ، ܘܐܢ ܙܠܝܡܐ ܝܘܢ ܠܐܢܫܐ ܒܬ ܦܪܥܢ ܠܗ ܚܕ ܒܐܪܒܥܐ. ܐܡܝܪܗ ܐܠܗ ܝܫܘܥ: ܐܕܝܘܡ ܝܘܡܐ ܗܘܐ ܠܗ ܦܘܪܩܢܐ ܠܐܗܐ ܒܝܬܐ، ܣܒܒ ܐܘܦ ܐܗܐ ܒܪܘܢܐ ܕܐܒܪܗܡ ܝܠܗ. ܣܒܒ ܒܪܘܢܐ ܕܐܢܫܐ ܐܬܐ ܠܗ ܕܛܥܐ ܘܦܪܩ ܠܗܘ ܕܝܗܘܐ ܬܠܝܩܐ. ܐܡܝܢ. ܡܘܚܒ̈ܝ، ܐܢܐ 10 ܓܪ̈ܓܐ ܪܒܐ ܐܢܢܩܝܐ ܝܢܐ ܩܕ ܦܪܡܝܚ ܐܗܐ ܬܫܥܝܬܐ، ܕܦܪܡܝܚ ܡܫܝܚܐ ܢܝܫܗ ܐܬܝܬܗ ܠܦܬܐ ܕܐܪܥܐ ܡܘܕܝ ܝܗܘܐ. ܐܠܗܐ ܕܝܗܘܐ ܓܘܪܐ، ܕܝܠܗ ܓܘܪܐ ܘܓܘ ܫܡܝܐ، ܩܡ ܡܡܟܟ ܠܗ ܓܢܗ، ܐܝܟ ܕܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܩܡ ܡܨܠܐ ܠܗ ܓܢܗ ܘܬܒ ܠܗ ܥܡܪܗ ܓܘ ܕܐܗܐ ܓܘܫܡܐ ܐܢܫܝܐ، ܐܗܐ ܦܓܪܐ، ܗܘܐ ܠܗ ܐܝܟ ܕܝܢ ܕܘܡܝܐ ܕܝܢ، ܦܠܨܠܐ ܕܝܢ ܐܚܢܢ ܒܪܢܫܐ. ܘܟܕ ܐܗܐ ܡܢܕܝ ܩܡ ܥܒܕ ܠܗ، ܐܬܐ ܠܗ ܩܕ ܦܠܚ ܚܕ ܫܘܠܐ ܓܘܪܐ، ܩܕ ܦܪܩ ܠܗܘ ܡܢܕܝ ܕܝܗܘܐ ܬܠܝܩܐ، ܗܘ ܡܢܕܝ ܕܝܗܘܐ ܪܚܩܐ. ܐܝܡܢ ܕܐܚܢܢ ܐܝܬܠܢ ܚܕ ܡܢܕܝ ܓܘ ܐܝܕܢ، ܚܕ، ܐܢ ܗܘܐ ܕܗܒܐ، ܗܘܝ ܙܘܙ̈ܐ، ܡܘܕܝ ܕܗܘܐ، ܚܕ ܡܢܕܝ ܪܒܐ ܛܝܡܢܐ، ܐܝܡܢ ܕܗܘܐ ܬܠܝܩܐ ܗܪ ܟܐ ܗܘܐ ܠܒܠܢ. ܝܥܢܝ ܠܐ ܡܢܫܝܚ ܠܗ ܗܠ ܕܡܫܟܚܚ ܠܗ ܗܘ ܡܢܕܝ. ܐܝܡܢ ܕܡܫܟܚܚ ܠܗ ܗܘ ܡܢܕܝ ܛܝܡܢܐ، ܒܠܟܐ ܕܣܒܢ ܝܗܘܐ، ܕܢܢܘܢܬܢ ܝܗܘܐ، ܕܐܒܗܢ ܝܗܘܐ، ܪܒܐ ܟܐ ܚܕܚ ܩܕ ܗܘ ܡܢܕܝ ܕܠܝܬ ܗܘܐ ܠܗ ܕܝܗܘܐ ܬܠܝܩܐ، ܩܡ ܡܫܟܚܚ ܠܗ، ܗܘܐ ܠܗ ܒܐܝܕܢ. ܐܘܦ ܠܐܟܐ ܡܪܢ ܚܬܡܐ ܝܠܗ ܡܢ ܓܪܓܐ ܕ10، ܒܐܡܪܐ ܝܠܗ: ܣܒܒ ܒܪܘܢܐ ܕܐܢܫܐ، ܕܝܠܗ ܡܫܝܚܐ ܓܢܗ، the Son of Man، ܒܐܡܪܐ ܐܬܐ ܠܗ ܕܛܥܐ، to seek، ܘܦܪܩ، ܩܕ ܥܒܕ save ܠܗܘ ܕܝܗܘܐ ܬܠܝܩܐ. ܗܘ ܡܘܕܝ ܝܠܗ ܡܥܢܝܘܗ؟ ܝܠܗ ܒܪܢܫܘܬܐ، ܐܚܢܢ. ܙܟܝ ܓܪܘܒܐ ܝܠܗ ܩܕ ܚܙܐ ܠܗ ܩܐ ܡܫܝܚܐ. ܐܚܟܝ ܠܐ ܝܠܗ ܡܨܝܐ. ܫܡܐ ܕܙܟܝ، ܐܢ ܐܬܚ ܠܥܩܪܐ ܕܝܗ، ܦܘܫܩܗ، ܡܥܢܝܘܗ ܡܘܕܝ ܝܠܗ؟ ܝܠܗ ܡܥܢܝܘܗ ܕܟܝܐ ܝܢ ܨܦܝܐ، pure or innocent. ܫܡܐ ܕܙܟܝ. ܝܗܘܐ ܓܘܪܐ ܕܡܓܫܝ̈ܐ. ܚܕܒܫܒܐ ܕܥܒܪ ܐܢ ܬܟܪܝܬܘܢ ܩܪܐ ܠܢ ܒܘܬ ܡܣܠܐ ܕܦܪܝܫܐ ܘܕܡܓܫܝ. ܘܗܘ ܐܢܫܐ ܕܝܗܘܐ ܪܒܐ ܡܘܣܠܝܐ، ܕܝܗܘܐ ܐܢܫܐ ܣܢܝܘܢܐ، ܕܝܗܘܐ tax collector، ܐܘܢ ܗܘܐ ܠܗ ܡܘܟܫܛܐ، ܗܘܐ ܠܗ justified، ܗܘܐ ܠܗ ܙܕܝܩܐ ܥܠ ܥܝܢܐ ܕܗܘ ܦܪܝܫܐ ܕܝܗܘܐ ܨܠܘܝܐ ܨܠܘܬܐ ܕܫܘܒܗܪܐ. ܐܕܝܘܡ ܠܐ ܝܘܚ ܒܩܪܝܐ ܒܘܬ ܚܕ ܦܪܝܫܐ، ܒܘܬ ܚܕ ܕܡܓܟܝ، ܒܩܪܝܐ ܝܘܚ ܒܘܬ ܪܫܐ ܕܕܡܓܟܝ، ܝܗܘܐ chief tax collector. ܒܘܫ ܝܗܘܐ ܐܡܪܚ ܚܛܝܐ ܘܚܪܒܐ ܐܢܫܐ ܡܢ ܕܗܘ ܡܣܠܐ ܕܡܪܢ ܩܡ ܝܗܒܠ ܠܗ. ܠܐ ܝܗܘܐ ܐܚܟܝ ܝܗܘܐ tax collector، ܝܗܘܐ chief tax collector. ܡܘܚܒ̈ܝ، ܐܚܢܢ ܐܠܗܐ ܠܐܟܐ ܡܕܘܥܐ ܝܠܗ ܩܬܢ ܩܕ ܡܫܝܚܐ ܐܬܐ ܠܗ ܩܐ ܚܛܝ̈ܐ ܕܚܛܝ̈ܐ. ܩܐ ܟܠܢ ܐܚܢܢ ܒܪܢܫܐ ܕܝܘܚ ܒܨܘܪܐ. ܐܢܐ ܘܟܠܢ ܕܪܓܝܐ ܘܐܚܬܘܢ، ܐܢܐ ܠܐ ܝܘܢ ܚܫܝܚܐ ܩܕ ܠܐܟܐ ܟܠܢ ܩܡ ܡܕܒܚܐ ܩܕܝܫܐ ܘܩܕ ܦܩܕܢ ܘܩܪܢ ܠܪܘܚܐ ܩܕܝܫܐ ܩܕ ܨܠܐ ܘܩܕ ܐܗܐ ܠܚܡܐ ܘܐܗܐ ܚܡܪܐ ܫܚܠܦܝ ܗܘܝ ܦܓܪܐ ܘܕܡܐ ܕܡܪܢ. ܒܚܙܝܡܘܢ grace، ܫܦܩܬ ܕܐܠܗܐ ܕܐܟܝ ܝܠܗ ܦܠܚܐ. ܩܐ ܗܕܟ ܓܘ ܪܙܐ ܫܡܫܐ ܟܐ ܐܡܪܝ، ܡܪܚܡܢܐ ܬܪܥܐ ܦܬܝܚܐ ܠܬܘܒܢ̈ܐ ܘܩܪܝܐ ܠܚܛܝ̈ܐ ܕܠܟܣܠܗ ܩܪܒܢܝ. ܩܐ ܗܕܟ ܐܢܐ ܦܪܝܫܐܝܬ، ܐܗܐ ܟܬܝܒܬܐ ܕܝܬܘܢ ܒܚܙܝܐ ܠܪܫܐ ܕܩܢܟܐ ܬܪܥܐ ܕܡܕܒܚܐ ܕܝܠܗ ܠܥܠ ܕܗܒܐ، ܐܝܢܐ ܐܢܐ ܚܒܪ̈ܢܐ، ܡܪܚܡܢܐ، the merciful، ܬܪܥܗ ܦܬܝܚܐ ܝܠܗ ܠܕܐܢܝ ܕܥܒܕܝ repent، ܠܬܘܒܟܪ̈ܐ، ܘܩܪܝܐ ܝܠܗ ܠܚܛܝ̈ܐ ܕܠܟܣܠܗ ܩܪܒܢܝ. ܩܕ ܐܗܐ ܬܪܥܐ ܕܝܬܘܢ ܒܚܙܝܐ ܝܠܗ ܚܕ metaphor، ܝܠܗ ܚܕ ܛܘܦܣܐ ܕܬܪܥܐ ܕܪ̈ܚܡܐ، the door of mercies. ܕܟܠ ܚܕ ܕܡܚܐ ܬܩܬܩ ܠܕܗܘ ܬܪܥܐ، ܐܠܗܐ ܒܬ ܦܬܚ ܠܗ ܩܬܗ. ܣܒܒ ܡܫܝܚܐ ܒܒܢ ܡܪܚܡܢܐ ܝܠܗ ܠܐܟܐ. ܟܠܢ ܐܝܟ ܒܢܘܢ̈ܗ ܘܒܢܬ̈ܗ ܨܠܘܝܐ ܝܘܚ ܨܠܘܬܐ، ܡܩܪܘܒܐ ܝܘܚ ܒܥܘܝ̈ܬܐ ܘܩܘܪܒܢܐ ܘܕܒܚܐ، ܦܪܦܘܠܐ ܒܡܪܢ ܩܕ ܥܒܕ ܪ̈ܚܡܐ ܥܠܢ، ܐܝܟ ܗܘ ܕܡܓܟܝ ܕܝܗܘܐ ܟܠܝܐ ܒܚܕ ܩܘܢܓܝܬܐ ܡܚܝܐ ܓܘ ܨܕܪܗ، ܐܡܪܐ ܝܐ ܐܠܗܐ ܡܪܚܡ ܥܠܝ ܐܢܐ ܚܛܝܐ. ܐܗܐ ܝܠܗ ܬܪܥܐ ܕܪ̈ܚܡܐ. ܘܦܬܝܚܐ ܝܠܗ ܩܐ ܟܠ ܚܕ ܐܢܫܐ ܕܩܪܒܢ ܘܐܬܐ ܘܫܩܠ ܠܗ ܩܘܪܒܢܐ. ܘܠܐ ܐܚܟܝ ܐܗܐ، ܒܣ ܠܒܐ ܕܡܪܢ ܦܬܝܚܐ ܝܠܗ ܩܬܢ، ܠܐ ܐܚܟܝ ܬܪܥܐ. His heart، ܠܒܗ ܦܬܝܚܐ ܝܠܗ ܘܐܕܝܘܡ ܒܬ ܐܗܐ ܡܢܕܝ ܒܬ ܦܪܡܝܚ ܠܗ. ܒܣ ܬܝܡܘܢ ܕܚܙܚ ܐܘܪܚܐ ܝܢ method ܕܐܗܐ ܙܟܝ ܕܐܟܝ ܝܠܗ ܦܝܫܐ ܡܫܘܚܠܦܐ، conversion ܕܝܗ، ܫܚܠܦܬܗ، ܕܐܟܝ ܗܘܐ ܠܗ. ܡܢܕܝ ܩܕܡܝܐ، ܫܘܒܬ ܠܗ ܩܕ ܚܙܐ ܠܗ ܩܐ ܡܫܝܚܐ. ܒܥܝ ܗܘܐ ܚܙܝ ܗܘܐ ܠܗ. ܠܐ ܝܠܗ ܡܨܝܐ ܗܠܒܬ، ܣܒܒ ܡܣܟܢܐ ܗܪ ܕܘܠܗ ܟܪܝܐ ܘܒܥܝܐ ܕܚܙܐ ܠܗ، ܒܫܡܥܐ ܝܠܗ ܩܐ ܐܢܫ̈ܐ ܘܦܪ̈ܨܘܦܐ ܒܓܘܓܐ. ܘܒܝܕܥܝܐ ܝܠܗ ܩܕ ܡܫܝܚܐ ܝܠܗ، ܣܒܒ ܫܡܗ ܦܠܛ ܗܘܐ ܠܗ ܓܘ ܟܠܗ ܬܚܘܡܐ ܕܐܢܝ ܓܒܢ̈ܐ، ܕܝܕܥܝ ܗܘܘ ܡܫܝܚܐ ܡܢܝ ܝܗܘܐ. ܠܐ ܡܨܝ ܠܗ، ܣܩ ܠܗ ܠܐܝܠܢܐ ܕܬܐܢܐ. ܐܗܐ ܣܝܩܬܗ ܠܐܝܠܢܐ ܕܬܐܢܐ، ܐܒܗ̈ܬܐ ܦܫܘܩܐ ܝܢܐ ܩܕ ܒܪܙܪܥܐ ܕܦܘܪܩܢܐ ܦܝܫ ܠܗ ܙܪܝܥܐ ܓܘ ܠܒܗ، ܒܕܐܗܐ ܐܝܠܢܐ ܕܝܠܗ ܒܣܩܐ. The seed of salvation. ܒܪܙܪܥܐ ܕܦܘܪܩܢܐ ܦܝܫܐ ܝܠܗ ܙܪܝܥܐ ܓܘ ܠܒܗ. ܒܣ ܕܐܟܝ ܡܫܝܚܐ ܡܢ ܟܠܗ ܐܢ ܐܢܫ̈ܐ ܕܝܗܘܘ ܬܡܐ، ܕܐܟܝ ܝܕܥ ܠܗ ܩܕ ܐܝܬܢ ܙܟܝ ܓܘ ܐܝܠܢܐ؟ ܐܡܪܐ ܒܘܫܝܘܬܐ ܕܡܠܬ. ܐܢܫ̈ܐ ܪܒܐ ܝܗܘܘ ܛܝܦܐ ܬܡܐ. ܐܚܟܝ ܩܡ ܚܙܐ ܠܗ. ܘܗܠܐ ܐܢ ܩܪܚ ܠܗܘܢ ܐܢܐ ܚܒܪ̈ܢܐ، ܙܟܝ ܠܐ ܒܩܠܐ ܪܡܐ ܓܘ ܐܝܠܢܐ ܩܪܐ ܠܗ ܐܡܝܪܗ ܝܐ ܡܫܝܚܐ، ܝܥܢܝ ܓܫܩ ܒܝܝ ܝܢ ܬܐ ܟܣܠܝ ܥܒܘܪ ܓܘ ܒܝܬܝ. ܐܚܟܝ ܒܥܝ ܗܘܐ ܕܚܙܝ ܗܘܐ ܠܗ. ܠܐ ܒܥܝ ܗܘܐ ܩܕ ܐܘܦ ܡܫܝܚܐ، ܝܥܢܝ ܠܐ ܝܗܘܐ ܛܠܝܒܐ ܩܕ ܡܪܢ ܥܒܪ ܗܘܐ ܓܘ ܒܝܬܗ. ܡܪܢ ܓܫܘܩܐ ܝܠܗ، ܐܡܪܐ ܝܠܗ ܡܠܝܙ ܘܨܠܝ ܙܟܝ، ܣܒܒ ܐܕܝܘܡ واجب ܝܠܗ ܕܐܕܝܘܡ ܗܘܢ ܓܘ ܒܝܬܘܟ. ܡܪܢ ܩܪܐ ܠܗ ܠܒܗ، ܚܝܠܗ، ܢܝܫܗ، ܒܥܘܬܗ ܡܘܕܝ ܝܗܘܐ، ܟܕ ܐܘܢ ܠܐ ܛܠܝܒܐ. ܓܗ ܐܚܢܢ ܐܝܡܢ ܕܨܠܚ ܨܠܘܬܢ، ܟܕ ܠܐ ܐܡܝܪܐ ܗܠܐ ܠܐ ܬܘܢܝܐ ܗܘ ܚܒܪܢ، ܐܠܗܐ ܝܕܥ ܡܘ ܒܥܝܚ. ܘܐܠܗܐ ܗܙܪ ܝܠܗ ܩܕ ܝܗܒܠ ܠܢ ܗܘ ܡܢܕܝ ܕܝܘܚ ܒܛܠܒܗ، ܗܠܐ ܟܕ ܐܚܢܢ ܠܐ ܛܠܝܒܐ. ܐܡܪܐ ܝܠܗ ܣܒܒ ܐܠܗܐ ܓܢܗ ܝܠܗ ܟܐ ܨܚܨܐ ܘܟܐ ܓܫܩ ܠܠܒܐ ܕܒܪܢܫܐ. ܡܠܟܐ ܕܘܝܕ ܐܡܪܐ ܝܠܗ، ܐܠܗܐ ܟܐ ܝܕܥ ܓܘ ܠܒܘܟܘܢ ܡܘ ܐܝܬܢ، ܓܘ ܠܒܝ ܡܘ ܐܝܬܢ. ܒܠܟܐ ܕܝܡܝ، ܒܒܝ، ܐܚܘܢܘ̈ܬܝ، ܟܗܢ̈ܐ، ܫܡܫ̈ܐ، ܟܠܗ ܠܐ ܝܕܥܝ ܡܘ ܝܠܗ ܓܘ ܠܒܝ، ܐܠܗܐ ܟܐ ܝܕܥ. ܐܚܬܘܢ، ܒܠܟܐ ܕܝܠܘܟܘܢ ܠܐ ܝܕܥܝ ܡܘ ܝܠܗ ܓܘ ܠܒܘܟܘܢ، ܐܝܬܢ ܡܢܕܝܢ̈ܐ ܪ̈ܙܐ ܛܫܝ̈ܐ ܕܐܘܦ ܚܕ ܠܐ ܝܕܥ ܠܗܘܢ. ܐܚܬܘܟܘܢ ܝܕܥܝܬܘܢ ܠܗܘܢ، ܘܐܠܗܐ ܟܐ ܝܕܥ ܠܗܘܢ. ܒܣ ܐܠܗܐ ܐܦܢ ܕܝܘܚ ܚܪܒܐ ܐܢܫ̈ܐ، ܐܠܗܐ ܗܠܐ ܬܪܥܗ ܕܪ̈ܚܡܐ ܦܝܫܐ ܝܠܗ ܦܬܝܚܐ ܩܬܢ. ܣܒܒ ܠܐܟܐ ܐܡܪܐ ܝܠܗ ܡܪܢ ܦܪܡܘܝܐ ܝܠܗ ܩܕ ܗܘ ܡܢܕܝ ܕܒܥܝ ܠܗ ܒܥܝܢܗ ܐܠܗܝܐ، ܣܒܒ ܝܗܘܐ divine، ܝܗܘܐ ܐܠܗܐ، ܦܪܡܘܝܐ ܝܠܗ ܐܗܐ ܙܟܝ ܡܘ ܒܥܝ ܗܘܐ. ܩܐ ܗܕܟ ܡܪܢ ܓܫܘܩܐ ܝܠܗ ܒܝܗ، ܒܐܡܪܐ ܝܠܗ ܡܠܝܙ ܘܬܫܠܝܨܐ ܒܐܕܝܘܡ ܝܘܡܐ ܒܬ ܗܘܢ ܐܪܚܐ ܓܘ ܒܝܬܘܟ. ܘܟܕ ܒܩܪܝܐ ܝܘܚ ܚܪܬܐ، ܟܕ ܒܚܙܝܐ ܝܠܗ ܡܪܢ ܗܕܟܐ، ܝܥܢܝ ܕܝܠܗ ܒܚܙܝܐ ܓܘ ܐܝܠܢܐ ܕܬܐܢܐ، ܐܒܗ̈ܬܐ ܒܐܡܪܐ ܝܢܐ، ܝܗܒܠܗ ܝܠܗ ܚܕ ܪܘܚܐ ܡܟܝܟܬܐ، ܚܕ gentle spirit ܝܗܒܠܗ ܝܠܗ ܩܬܗ، ܩܒܘܠܗ ܝܠܗ. ܘܡܠܘܦܐ ܝܠܗ ܩܬܢ ܕܐܟܝ ܩܒܠܚ ܠܚܕ ܗܘ ܐܚܪܢܐ. ܡܪܢ ܠܐ ܟܠܐ ܠܗ، ܐܡܝܪܗ ܐܢܬ ܓܢܝܒܐ ܝܘܬ ܘܐܢܬ ܙܠܝܡܐ ܝܘܬ ܘܐܢܬ ܠܐ ܝܘܬ ܨܦܝܝ ܐܢܫܐ، ܠܐ ܥܒܪܢ ܓܘ ܒܝܬܘܟ ܘܒܐܙܠ ܗܘܐ. ܡܪܢ ܩܡ ܟܝܕ ܠܗ ܓܢܗ ܓܘ ܒܝܬܐ ܕܐܗܐ ܐܢܫܐ. ܡܠܘܦܐ ܝܠܗ ܩܬܢ ܩܕ ܐܦܢ ܒܠܟܐ ܕܐܢܫ̈ܐ ܚܕܟܡܐ ܗܘܝ ܠܗܘܢ ܓܠܛܐ، ܗܘܝ ܠܗܘܢ ܐܡܪܚ ܒܨܘܪ̈ܝܬܐ، ܟܠܢ ܐܝܬܠܢ ܚܛܝܬ̈ܐ ܘܒܨܘܪ̈ܝܬܐ، ܐܚܟܝ ܠܐ ܝܠܗ ܩܕ ܥܒܕܚ ܠܗܘܢ ignore، ܠܐ ܚܫܒܚ ܠܗܘܢ. ܡܛܚ ܥܠܝܗܝ ܘܟܝܕܚ ܠܗܘܢ ܠܐ ܐܚܟܝ ܓܘ ܒܝܬܢ، ܐܘܦ ܓܘ ܠܒܢ، ܩܕ ܐܠܗܐ ܗܘܐ ܪܙܝ ܒܫܦܩܬ ܕܝܢ ܕܝܘܚ ܒܚܝܐ ܒܝܗ، the grace that we live by. ܘܩܕ ܝܗܒܠ ܚܕ ܚܝܠܐ، ܚܕ جرأة، ܒܐܡܪܐ ܝܠܗ ܩܬܗ ܡܠܝܙ ܬܨܠܝ. ܙܟܝ ܛܥܘܝܐ ܝܗܘܐ ܒܬܪ ܡܫܝܚܐ ܘܠܐ ܝܗܘܐ ܒܚܙܝܗ ܣܒܒ ܕܝܗܘܐ ܟܪܝܐ، ܣܩ ܠܗ ܠܐܝܠܢܐ. ܠܐ ܝܗܘܐ ܩܕ ܐܚܟܝ ܒܘܫܝܘܬܐ ܕܡܠܬ ܕܐܢܫ̈ܐ ܕܝܗܘܐ ܬܡܐ ܠܐ ܝܗܘܐ ܒܚܙܝܗ. ܐܚܟܝ ܐܒܗ̈ܬܐ ܒܐܡܪܐ ܝܢܐ ܐܘܦ ܒܘܫܝܘܬܐ ܕܚܛܝܬ̈ܗ، the multitude of his sins. ܚܙܝܡܘܢ، ܐܘܢ ܠܐ ܝܗܘܐ ܒܚܙܝܗ ܡܫܝܚܐ ܣܒܒ ܐܢܫ̈ܐ ܪܒܐ ܝܗܘܐ. ܗܪ ܒܕܗܝ ܥܕܢܐ، metaphorically، ܠܐ ܝܗܘܐ ܒܚܙܝܗ ܡܫܝܚܐ ܣܒܒ ܚܛܝܬ̈ܗ ܪܒܐ ܝܗܘܐ. ܒܣ ܡܪܢ ܒܩܪܝܗ ܝܠܗ ܘܒܟܝܕܗ ܝܠܗ. ܘܠܐ ܡܨܝ ܗܘܐ ܕܚܙܝ ܗܘܐ ܠܗ ܐܠܐ ܐܢ ܕܐܣܩ ܗܘܐ ܠܐܝܠܢܐ، ܫܒܩ ܗܘܐ ܠܗ ܥܠܡܐ ܘܐܣܩ ܗܘܐ ܠܚܕ ܫܘܦܐ ܪܡܐ، ܚܕ elevated space. ܡܥܢܝܐ ܩܬܢ ܝܠܗ ܩܕ ܐܢ ܒܥܝܚ ܚܙܚ ܠܗ ܩܐ ܡܫܝܚܐ، ܓܪܓ ܐܗܐ ܕܘܢܝܐ ܫܒܩܚ ܠܗ، ܫܗܘܬܝܬ̈ܐ ܘܫܘܠܐ ܘܙܘܙ̈ܐ ܘܚܛܝܬ̈ܐ ܘܟܠ ܡܢܕܝ ܕܐܝܬ ܓܘܗ، ܣܢܝܬܐ ܘܒܝܫܬܐ، ܘܐܣܩܚ، ܫܒܩܚ ܠܗ ܥܠܡܐ، ܐܣܩܚ ܠܕܐܗܐ ܐܝܠܢܐ ܕܬܐܢܐ ܚܕܬܐ ܕܝܠܗ ܕܝܢ، ܘܒܬ ܚܙܚ ܠܗ ܡܫܝܚܐ ܣܒܒ ܐܗܐ ܥܠܡܐ ܒܬ ܫܒܩܚ ܠܗ ܠܒܬܪܐ. We denounce the world، ܫܒܩܚ ܠܗ ܥܠܡܐ ܘܒܬ ܐܣܩܚ ܩܕ ܚܙܚ ܠܗ ܩܐ ܡܫܝܚܐ. ܐܗܐ ܬܫܥܝܬܐ ܡܘܚܒ̈ܝ، ܐܗܐ ܦܣܘܩܐ ܕܩܪܐ ܠܢ ܒܣܘ ܡܢ ܠܘܩܐ 19، ܐܝܬ ܠܗ ܚܕ، ܝܠܗ ܚܕ ܪܙܐ ܪܒܐ ܓܡܝܪܐ، ܝܠܗ ܚܕ puzzle ܝܠܗ ܩܬܢ. ܠܝܬ ܚܕܐ ܐܘܪܚܐ ܕܒܪܢܫܐ ܕܡܛܐ ܠܡܫܝܚܐ ܐܠܐ ܐܢ ܕܐܣܩ ܠܐܝܠܢܐ ܕܬܐܢܐ. ܐܝܡܢ ܕܝܘܚ ܒܐܡܪܐ ܐܝܠܢܐ ܕܬܐܢܐ، ܒܠܟܐ ܕܪܒܐ ܡܢܘܟܘܢ ܒܬ ܬܟܪܝ ܕܝܢܐ ܩܪܝܐ ܓܘ ܐܘܪܝܬܐ ܡܢ ܟܬܒܐ ܕܒܪܝܬܐ، Genesis. ܒܪܢܫܐ ܓܢܗ ܐܟܠ ܠܗ ܡܢ ܛܥܘܢܝܬܐ ܕܐܝܠܢܐ ܕܛܒܬܐ ܘܒܝܫܬܐ، ܠܐ ܝܠܗ؟ ܘܡܝܬ ܠܗ ܐܕܡ ܘܚܘܐ. ܘܐܝܬ ܚܕܟܡܐ ܦܘܫܩܐ ܕܐܡܪܝ ܝܗܘܐ ܐܝܠܢܐ ܕܬܐܢܐ، ܐܦܢ ܕܡܘܫܐ ܠܐ ܝܠܗ ܡܕܟܘܪܐ exactly ܡܘܕܝ ܐܝܠܢܐ ܝܗܘܐ ܦܨܠܗ ܛܥܘܢܬܗ. ܒܣ ܒܕܗܘ ܐܝܠܢܐ ܩܕܡܝܐ ܒܪܢܫܐ ܡܝܬܐ ܝܠܗ، ܒܐܟܠܐ ܝܠܗ ܡܢ ܕܗܝ ܛܥܘܢܬܐ ܘܩܒܘܠܐ ܝܠܗ ܚܛܝܬܐ ܘܡܘܬܐ ܘܡܝܬܐ ܝܠܗ. ܒܣ ܚܪܬܐ ܐܕܝܘܡ ܝܘܡܐ ܒܩܪܝܐ ܝܘܚ ܒܘܬ ܚܕ ܐܝܠܢܐ ܚܕܬܐ، a new tree, a new fig tree. ܐܗܐ ܐܝܠܢܐ ܚܕܬܐ ܩܬܢ ܡܘ ܝܠܗ؟ ܝܠܗ ܐܝܠܢܐ ܕܪ̈ܚܡܐ، ܐܝܠܢܐ ܕܚܘܒܐ. ܟܕ ܐܚܢܢ ܒܣܩܐ ܝܘܚ، ܠܐ ܝܘܚ ܒܣܩܐ ܠܕܗܝ ܐܝܠܢܐ ܕܚܛܝܬܐ ܘܕܡܘܬܐ، ܒܣܩܐ ܝܘܚ ܠܕܐܗܐ ܐܝܠܢܐ ܚܝܬܐ ܘܫܦܝܪܬܐ ܕܡܫܝܚܐ ܓܢܗ. ܟܕ ܒܣܩܐ ܝܘܚ ܥܠܗ، ܡܪܢ ܒܚܙܝܢ ܝܠܗ ܘܓܢܗ ܕܘܠܗ ܒܟܝܕܗ ܓܘ ܠܒܘ̈ܬܢ. ܟܕ ܐܚܢܢ ܠܐ ܛܠܝܒܐ. ܒܪܢܫܐ ܠܐ ܝܗܘܐ ܛܠܝܒܐ ܩܕ ܦܪܩ ܗܘܐ. ܐܢܐ ܠܐ ܝܘܢ ܗܘܐ ܛܠܝܒܐ ܩܕܡ ܗܘܝܬܝ ܩܕ ܡܫܝܚܐ ܦܪܩ ܗܘܐ ܠܝ، save ܥܒܕ ܗܘܐ ܠܝ ܡܢ ܚܛܝܬ̈ܝ. ܟܠ ܚܕ ܐܢܫܐ ܠܐ ܝܠܗ ܛܠܝܒܐ. ܐܚܟܝ ܪ̈ܚܡܐ ܕܐܠܗܐ ܡܘܥܒܕ ܠܗܘܢ ܩܕ ܐܠܗܐ ܡܨܠܝ ܠܗ ܓܢܗ ܘܐܬܐ ܘܕܒܚ ܠܗ ܗܘ ܦܓܪܐ ܩܕܝܫܐ ܕܝܗܘܐ ܕܡܫܝܚܐ، ܗܘ ܡܐܢܐ ܩܕܝܫܐ، ܡܢ ܓܒܐ ܕܒܪܢܫܘܬܐ ܩܕ ܚܝܚ. ܚܙܝܡܘܢ، ܐܚܢܢ ܠܐ ܛܠܒ ܠܢ، ܐܠܗܐ ܩܡ ܝܗܒܠ ܠܢ ܗܘ ܡܢܕܝ ܡܢ ܪ̈ܚܡܗ، ܡܢ ܫܦܩܬܗ. ܐܝܟ ܕܝܠܗ ܡܪܝ ܐܦܪܝܡ ܪܒܐ ܡܘ ܝܠܗ ܒܐܡܪܐ؟ ܒܐܡܪܐ ܓܪܓ ܒܪܢܫܐ ܫܒܩ ܠܗܘܢ ܡܢܕܝܢ̈ܐ ܕܝܢܐ ܣܪܝܐ ܘܫܚܬܢ̈ܐ ܕܐܗܐ ܕܘܢܝܐ. ܓܪܓ ܡܢܫܐ ܒܘܬ ܙܢܝܘܬܐ، ܒܘܬ ܕܘܓܠܐ، ܒܘܬ ܣܢܝܬܐ ܘܣܓܕܬܐ ܕܙܘܙ̈ܐ ܘܡܢܕܝܢ̈ܐ ܟܠܗ ܕܝܢܐ ܒܣܝܪܢ ܠܦܬܐ ܕܐܪܥܐ ܘܠܐ ܝܢܐ ܒܫܒܩܢ ܩܕ ܐܣܩܚ ܠܕܐܗܐ ܐܝܠܢܐ ܚܝܬܐ ܘܩܕܝܫܬܐ ܩܕ ܚܙܚ ܠܗ ܩܐ ܡܫܝܚܐ. ܣܒܒ ܚܛܝܬ̈ܐ ܟܡܐ ܕܗܘܚ ܠܦܬܐ ܕܐܪܥܐ، ܚܛܝܬ̈ܢ ܒܬ ܡܣܡܝ ܠܢ، ܠܐ ܡܨܚ ܚܙܚ. ܐܝܟ ܕܐܢܝ ܐܢܫ̈ܐ ܕܝܗܘܘ ܒܘܫܝܘܬܐ، the multitudes، ܕܠܐ ܝܗܘܐ ܡܥܒܘܕܐ ܩܕ ܗܘ ܙܟܝ ܚܙܝ ܗܘܐ ܠܗ ܩܐ ܡܫܝܚܐ. ܐܚܟܝ ܣܩ ܠܗ. ܘܚܪܬܐ ܡܘ ܝܠܗ ܒܐܡܪܐ؟ ܒܐܡܪܐ ܗܘ، ܐܗܐ ܐܝܠܢܐ ܩܕܡܝܬܐ ܕܐܕܡ ܦܝܫܐ ܝܠܗ ܡܘܢܫܝܬܐ ܒܘܬ ܐܗܐ ܐܝܠܢܐ ܚܕܬܐ ܘܫܦܝܪܬܐ ܕܪܫܐ ܕܕܡܓܟܝ̈ܐ، ܕܝܘܚ ܒܩܪܝܐ ܒܣܘ ܐܕܝܘܡ. ܚܙܝܡܘܢ ܡܫܝܚܐ ܕܐܟܝ ܦܠܚ ܠܗ ܒܕܐܗܐ ܪܙܐ ܫܦܝܪܐ، mystery، ܩܕ ܫܒܝܩ ܠܗ ܕܒܪܢܫܐ ܐܣܩ ܒܚܕ ܐܝܠܢܐ ܚܕܬܐ. ܗܝ ܐܝܠܢܐ ܡܘܚܒ̈ܝ ܦܥܘܢ̈ܗ ܡܘ ܝܢܐ؟ ܝܢܐ ܒܢܝ̈ܐ ܠܪ̈ܚܡܐ ܘܠܚܘܒܐ ܘܠܣܙܓܪܘܬܐ ܘܠܐ ܣܓܕܬܐ ܕܓܢܐ، self worship، ܐܚܟܝ ܣܓܕܬܐ ܠܚܕ ܡܫܝܚܐ، ܚܕ ܒܪܘܢܐ ܕܐܠܗܐ، ܕܝܠܗ ܗܘ ܦܪܘܩܐ ܕܟܠܢ، ܕܝܠܗ Savior ܕܟܠܢ. ܡܘ ܐܚܪܢܐ ܒܝܠܦܐ ܝܘܚ ܡܘܚܒ̈ܝ ܠܐܟܐ؟ ܡܠܘܦܢ ܝܠܗ ܠܐܟܐ ܡܪܢ، ܐܢ ܚܕ ܐܢܫܐ ܒܥܐ ܩܕ ܗܘܐ ܫܪܝܪܐܝܬ، ܝܥܢܝ ܒܫܪܝܪܘܬܐ ܡܫܝܚܝܐ، ܓܪܓ ܠܐ ܐܚܟܝ ܒܥܐ ܕܚܙܐ ܠܗ ܩܐ ܡܫܝܚܐ ܘܡܫܝܚܐ ܟܝܬ ܠܗ ܘܨܠܐ ܘܡܫܝܚܐ ܥܒܪ ܓܘ ܠܒܗ، ܒܣ ܐܝܬ ܚܕ ܦܨܘܠܬܐ ܐܚܪܬܐ ܓܪܓ ܓܘܓܚ ܠܗ. ܡܘ ܝܠܗ ܒܐܡܪܐ ܐܗܐ ܐܢܫܐ؟ ܒܐܡܪܐ، ܗܠܒܬ ܒܬܪ ܕܝܠܗ ܒܫܡܥܐ ܕܐܢܫ̈ܐ ܕܝܗܘܘ ܬܡܐ ܦܪ̈ܝܫܐ ܘܐܚܪ̈ܢܐ، ܒܠܟܐ ܕܐܢ ܝܗܘܕܝ̈ܐ ܝܬܝܒܐ ܝܢܐ، ܡܣܚܘܪܐ ܝܢܐ، ܒܐܡܪܐ ܝܢܐ ܚܙܝ، ܝܥܢܝ ܐܗܐ ܐܢܫܐ ܕܘܠܗ ܥܒܝܪܐ ܒܝܬܐ ܕ، ܝܥܢܝ ܚܛܝ̈ܐ. ܩܡ ܕܝܢܝ ܠܗ ܩܐ ܡܪܢ. ܘܒܠܟܐ ܕܐܘܦ ܐܚܢܢ ܐܝܟ ܒܪܢܫܐ ܒܫܡܥܚ ܦܠܢ ܟܗܢܐ ܚܫ ܠܗ ܠܚܕ ܒܝܬ ܐܣܝܪ̈ܐ ܝܢܐ، ܝܢ ܕسجن ܝܢܐ، ܝܢ ܚܕ ܫܘܦܐ ܐܚܪܢܐ، ܒܠܟܐ ܬܡܐ ܠܐ ܝܢܐ ܨܦܝܝ ܡܢܕܝܢ̈ܐ. ܐܚܟܝ ܡܪܢ ܓܢܗ ܡܛܐ ܠܗ ܠܚܛܝ̈ܐ، ܐܘܦ ܐܚܢܢ ܘܓܒܘܬܢ ܝܠܗ ܩܕ ܡܛܚ ܠܟܠ ܚܕ ܐܢܫܐ ܕܝܠܗ ܣܢܝܩܐ. ܠܐ ܐܚܟܝ ܚܡܚ ܠܗ ܓܢܢ ܥܡ ܙܕܝܩ̈ܐ، ܐܢܝ ܕܝܢܐ ܐܬܝܢܐ ܠܥܕܬܐ ܘܨܠܝܢܐ ܕܨܠܘܬܐ. ܡܛܚ ܠܕܐܢܝ ܕܝܢܐ ܪܚܩܐ، ܐܢܝ ܕܝܢܐ ܡܝ̈ܬܐ، ܩܕ ܐܘܦ ܐܢܝ ܚܝܝ. ܒܬܪ ܕܝܢܐ ܛܪܛܘܡܐ ܥܠ ܡܫܝܚܐ، ܙܟܝ ܕܘܠܗ ܚܕ confidence ܩܡ ܗܘܐ ܠܗ. ܟܠܐ ܠܗ ܡܪܢ ܬܡܐ، ܒܐܡܪܐ ܟܠܐ ܠܗ. ܒܐܡܪܐ ܚܙܝ ܡܪܝ. ܠܐܟܐ ܕܘܠܗ ܒܚܕ ܚܝܠܐ ܕܘܠܗ ܗܡܙܘܡܐ، ܒܚܕ ܦܬܐ ܚܘܪܬܐ. ܒܐܡܪܐ ܦܠܓܐ ܕܡܢܕܝ ܒܬ ܝܗܒܢ ܠܗ ܠܡܣܟܢ̈ܐ. ܦܠܓܐ ܕܡܢܕܝ ܒܬ ܝܗܒܢ ܠܗ ܠܡܣܟܢ̈ܐ. ܘܐܢ ܙܠܝܡܐ ܝܘܢ ܠܐܢܫܐ، ܗܘ ܝܕܥ ܪܒܐ ܨܦܝܝ ܙܠܝܡܐ ܝܠܗ، ܒܐܡܪܐ ܝܠܗ ܐܢ، ܐܚܟܝ ܙܠܝܡܐ ܝܠܗ ܐܢܫܐ، ܒܐܡܪܐ ܒܬ ܦܪܥܢ ܠܗ ܚܕ ܒܐܪܒܥܐ. ܐܒܗ̈ܬܐ ܡܘ ܝܢܐ ܦܫܘܩܐ؟ ܒܐܡܪܐ ܩܡܘܕܝ ܐܚܟܝ ܦܠܓܐ ܕܡܢܕܝ ܒܬ ܝܗܒܠ ܗܘܐ ܠܗ ܠܡܣܟܢ̈ܐ؟ ܣܒܒ ܗܘ ܦܠܓܐ ܐܚܪܢܐ ܓܪܓ ܝܗܒܠ ܗܘܐ ܠܗ ܩܐ ܕܐܢܝ ܕܝܗܘܘ ܙܠܝܡܐ، ܕܝܗܘܐ ܩܛܝܥܐ ܡܢܗ ܘܓܢܝܒܐ ܡܢܗ. So ܟܠܗ ܡܢܕܝܗ، ܠܐ ܐܚܟܝ ܦܠܓܐ ܕܡܢܕܝܗ ܩܐ ܡܣܟܢ̈ܐ، ܗܘ ܦܠܓܐ ܐܚܪܢܐ ܚܫ ܠܗ ܩܐ ܕܐܢܝ ܡܢܕܝܢ̈ܐ ܕܝܗܘܐ ܦܪܨܘܦܐ ܕܝܗܘܐ ܙܠܝܡܐ، ܕܝܗܘܐ ܡܘܣܩܕܐ. ܐܘܦ ܐܚܢܢ ܡܘܚܒ̈ܝ، ܐܢ ܒܥܝܚ ܒܫܪܝܪܘܬܐ ܩܒܠܚ ܠܗ ܡܪܢ ܓܘ ܠܒܘ̈ܬܢ، ܒܬ ܐܣܩܚ ܒܫܒܩܚ ܠܗ ܐܗܐ ܥܠܡܐ، ܒܬ ܐܣܩܚ ܠܐܝܠܢܐ ܕܚܝ̈ܐ ܕܝܠܗ ܡܫܝܚܐ ܘܒܬ ܛܥܘܚ ܒܬܪܗ. ܒܬ ܚܙܐ ܠܢ ܟܕ ܐܚܢܢ ܠܐ ܛܠܝܒܐ ܒܬ ܩܪܐ ܠܢ، ܒܐܡܪ ܬܨܠܝ، ܐܕܝܘܡ ܒܬ ܗܘܢ ܓܘ ܠܒܘܟ، ܓܘ ܒܝܬܘܟ ܒܬ ܗܘܢ. ܘܐܝܡܢ ܨܠܐ ܘܥܒܪ ܓܘ ܠܒܢ، ܚܪܬܐ ܟܠܝܬܐ ܝܠܗ ܐܢܐ ܡܘ ܥܒܕܢ؟ ܐܚܟܝ ܒܝܬܒܢ ܓܘ ܒܝܬܐ ܒܨܠܢ ܨܠܘܬܝ، ܝܢ ܡܛܢ ܠܡܣܟܢ̈ܐ ܘܠܐܪ̈ܡܠܝܬܐ ܘܠܣܢܝܩ̈ܐ ܘܟܠ ܚܕ ܐܢܫܐ ܛܠܒ، ܘܒܬ ܝܗܒܚ ܠܗ. ܣܒܒ ܐܠܗܐ ܒܬ ܡܙܝܕ ܗܘ ܐܢܫܐ ܕܝܗܒܠ، ܐܝܬ ܒܘܪܟܬܐ ܓܘ ܕܗܝ ܕܒܚܬܐ. ܐܗܐ ܡܪܥܝܬܐ ܕܝܬܘܢ ܒܚܙܝܐ ܫܘܚܠܦ̈ܐ ܫܦܝܪ̈ܐ ܡܢ ܐܝܕܬ̈ܐ ܕܟܠܘܟܘܢ، ܝܠܗ ܒܘܪܟܬܐ، ܐܝܬܢ ܒܘܪܟܬܐ ܓܘ ܕܐܗܐ ܫܘܠܐ، ܣܒܒ ܕܒܚ ܠܘܟܘܢ ܩܐ ܒܝܬܐ ܕܐܠܗܐ. ܠܐ ܕܒܚ ܠܘܟܘܢ ܩܐ ܒܝܬܐ ܕܦܪܨܘܦܐ ܡܢܕܝܢ̈ܐ، no، ܒܝܬܐ ܕܐܠܗܐ. ܘܐܠܗܐ ܐܦܢ ܕܝܗܒܠ ܠܘܟܘܢ ܪܒܐ، ܐܠܗܐ ܒܬ ܝܗܒܠ ܠܘܟܘܢ ܚܕ ܒܐܪܒܥܐ، ܒܬ ܡܙܝܕ ܩܬܘܟܘܢ ܓܘ ܚܝܘܬܘܟܘܢ، ܓܘ ܠܒܘ̈ܬܘܟܘܢ. ܩܐ ܗܕܟ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܓܘ ܐܦܣܝ̈ܐ، Ephesians 3:17، ܒܐܡܪܐ ܕܥܡܪ ܡܫܝܚܐ ܓܘ ܠܒܘ̈ܬܘܟܘܢ، ܕܐܟܝ؟ ܒܝܕ ܗܝܡܢܘܬܐ، ܟܕ ܥܩܪܘܟܘܢ ܡܘܩܘܝܐ ܘܫܘܬܐܣܐ ܒܚܘܒܐ. ܥܩܪܐ ܕܐܗܐ ܐܝܠܢܐ ܕܝܘܢ ܬܢܘܝܐ ܒܣܘ، ܕܝܘܢ ܗܩܘܝܐ ܒܣܘ، ܝܠܗ ܥܩܪܐ ܕܚܘܒܐ. The roots of this tree ܝܠܗ love. ܐܝܟ ܕܝܠܗ ܦܘܠܘܣ ܫܠܝܚܐ ܒܐܡܪܐ ܩܕ ܥܡܪ ܡܫܝܚܐ ܓܘ ܠܒܘ̈ܬܢ، ܒܝܕ ܗܝܡܢܘܬܐ ܟܕ ܥܩܪܘܟܘܢ ܡܘܩܘܝܐ ܘܫܘܬܐܣܐ ܒܚܘܒܐ. ܡܘܚܒ̈ܝ، ܠܐܟܐ ܡܪܢ ܡܠܘܦܐ ܝܠܗ ܩܬܢ ܒܐܘܪܚܐ ܕܦܘܠܘܣ ܫܠܝܚܐ، ܐܗܐ ܡܣܠܐ، ܐܗܐ ܬܫܥܝܬܐ ܕܙܟܝ، ܕܐܟܝ ܒܘܫ ܩܒܠܚ ܠܗ ܘܦܪܡܝܚ ܠܗ، ܓܪܓ ܐܚܢܢ ܗܘ ܡܢܕܝ ܩܕܡܝܐ ܕܥܒܕܚ ܠܗ، ܫܒܩܚ ܡܫܝܚܐ ܕܥܡܪ ܓܘ ܠܒܘ̈ܬܢ. ܫܒܩܚ ܡܫܝܚܐ ܟܝܕ ܠܗ ܓܢܗ ܓܘ ܠܒܘ̈ܬܢ. ܐܕܝܘܡ ܝܘܡܐ ܩܕܡܬܐ ܐܬܐ ܠܘܟܘܢ ܠܥܕܬܐ، ܝܘܡܐ ܕܘܠܗ ܒܣܝܡܐ، ܒܐܙܠܝܬܘܢ picnic ܒܚܝܠܐ ܕܐܠܗܐ ܘܚܡܠܝܬܘܢ. ܩܕܡܬܐ ܩܡ ܠܘܟܘܢ، ܠܐ ܚܙܐ ܠܘܟܘܢ ܗܘܐ ܐܡܪܘܟܘܢ ܕܘܠܗ ܝܘܡܐ ܒܣܝܡܐ، ܩܝܡܚ ܨܠܚ ܡܕܝܢܬܐ، ܝܢ ܐܙܠܚ ܦܠܢ ܕܘܟܬܐ، ܝܢ ܚܡܠܚ. ܝܢ ܒܠܟܐ ܕܚܕܟܡܐ ܐܗܐ ܠܝܠܐ ܩܪܬܐ ܝܗܘܐ، ܝܥܢܝ ܐܢܐ ܒܠܝܠܐ radiator ܣܛܠܐ ܩܕܡܬܐ ܫܡܥ ܠܝ ܩܠܐ ܦܠܚ ܠܗܘܢ، temperature ܨܠܝ ܗܘܐ ܠܗ. ܩܕܡܬܐ ܠܐ ܩܡ ܠܘܟܘܢ ܐܡܪܘܟܘܢ ܕܘܠܗ ܩܪܬܐ، ܩܝܡܢ ܚܕܟܡܐ، ܝܥܢܝ ܕܡܟܢ ܙܘܕܐ. ܐܦܢ ܕܐܢܫܐ ܫܒܘܬܐ ܝܠܗ. ܐܬܐ ܠܘܟܘܢ ܠܐ ܒܪܙܝܐ ܕܓܢܘܟܘܢ، ܠܐ ܒܚܝܠܐ ܕܓܢܘܟܘܢ، ܣܒܒ ܡܫܝܚܐ ܩܡ ܟܝܕ ܠܘܟܘܢ. ܘܡܫܝܚܐ ܩܡ ܟܝܕ ܠܗ ܓܢܗ ܓܘ ܠܒܘ̈ܬܘܟܘܢ. ܝܥܢܝ Christ invited himself ܓܘ ܠܒܘ̈ܬܘܟܘܢ، ܐܝܟ ܕܐܕܝܘܡ ܐܡܝܪܗ ܩܐ ܙܟܝ، ܡܠܝܙ ܬܨܠܝ ܣܒܒ ܐܕܝܘܡ واجب ܝܠܗ ܩܕ ܗܘܢ ܓܘ ܒܝܬܘܟ. ܐܘܦ ܐܕܝܘܡ ܡܪܢ ܒܬ ܫܝܕܐ ܠܗ ܓܢܗ ܓܘ ܠܒܘ̈ܬܢ. ܩܕ ܡܛܢ ܠܚܘܬܡܐ. ܒܪܢܫܘܬܐ، ܟܠܢ ܐܝܟ ܒܪܢܫܐ ܬܠܝܩܐ ܝܘܚ ܗܘܐ ܓܘ ܚܛܝܬܐ. ܚܛܝܬܢ ܗܘܝܐ ܝܗܘܐ ܐܝܟ ܕܐܢܝ ܐܢܫ̈ܐ ܕܝܗܘܘ ܓܡܝܥܐ ܐܪܙܒܢܐ ܕܙܟܝ، ܘܠܐ ܝܗܘܘ ܡܨܝܐ ܩܕ ܚܙܝ ܗܘܘ ܠܗ ܩܐ ܡܫܝܚܐ ܒܕܐܢܝ multitudes. ܒܣ ܐܚܢܢ ܐܝܬܠܢ ܚܕ ܪܙܝܐ، ܐܝܬܠܢ ܚܕ ܨܒܝܢܐ ܩܕ ܦܝܫܚ ܦܪܝܩܐ، ܩܕ ܗܘܝ ܠܢ salvation. ܒܣܩܐ ܝܘܚ ܠܐܝܠܢܐ ܕܚܝ̈ܐ. ܡܪܢ ܒܝܕܥܝܐ ܝܠܗ ܓܘ ܠܒܢ ܡܘ ܐܝܬܢ. ܒܬ ܫܝܕܐ ܠܗ ܓܢܗ، ܒܐܡܪܐ ܝܠܗ ܐܕܝܘܡ واجب ܝܠܗ ܕܗܘܐ، ܐܕܝܘܡ ܐܢܝ ܚܒܪ̈ܢܐ ܡܘܚܒ̈ܝ ܕܘܠܗ ܒܐܡܪܐ ܩܬܘܟܘܢ، ܩܐ ܕܐܢܝ ܕܝܢܐ ܓܘ ܒܝܬܐ. ܐܕܝܘܡ ܡܪܢ ܩܡ ܫܝܕ ܠܗ ܓܢܗ ܓܘ ܠܒܘ̈ܬܢ. ܐܚܟܝ ܐܚܢܢ ܡܘ ܥܒܕܚ؟ ܟܠܚ. ܐܡܪܚ ܝܐ ܡܪܝ ܚܙܝ، ܦܝܪܢ ܩܐ ܡܣܟܢ̈ܐ، ܦܚܠܢ ܩܐ ܐܚܘܢܝ، ܦܚܠܢ ܩܐ ܚܬܝ، ܘܒܬ ܣܙܓܪܢ ܘܒܬ ܗܘܢ ܚܕ ܕܐܟܝ ܕܐܢܬ ܒܣܡܐ ܠܘܟ. ܐܗܐ ܡܢܕܝ ܩܬܢ ܓܪܓ ܥܒܕܚ ܠܗ ܐܝܟ ܚܕ ܡܠܬ ܬܒܝܠܐܝܬ ܓܘ ܟܠܗ ܕܘܢܝܐ. ܒܪܢܫܘܬܐ ܘܦܪܝܫܐܝܬ ܛܝܦܢ ܐܬܘܪܝܐ ܐܝܕܐ ܒܐܝܕܐ ܓܪܓ ܕܒܩ ܥܘܕܠܐ ܘܓܪܓ ܦܠܚ ܩܐ ܚܕ ܢܝܫܐ ܛܒܐ، ܩܐ ܡܣܡܬܐ ܕܒܠܐ ܕܝܠܢ ܘܒܢܬܢ ܕܝܢܐ ܓܪܘܘܣܐ ܓܘ ܕܐܢܝ ܐܬܪ̈ܘܬܐ ܘܒܬܠܩܐ. ܓܪܓ ܪܒܐ ܟܠܫܚ ܡܘܚܒ̈ܝ ܕܗܝܪܚ ܠܗܘܢ ܝܠܢ ܘܒܢܬܢ. ܡܣܩܚ ܠܗܘܢ ܥܡܢ ܠܐܝܠܢܐ ܕܬܐܢܐ ܩܕ ܚܙܝ ܠܗ ܩܐ ܡܫܝܚܐ، ܩܕ ܡܪܢ ܩܪܝ ܠܗܘܢ ܒܫܡܗ. ܐܡܝܪܗ ܙܟܝ ܬܨܠܝ، ܒܬ ܩܪܝ ܠܢ ܫܡܐ ܒܫܡܐ، ܒܬ ܐܡܪ ܡܠܝܙ ܬܨܠܝ. ܐܢܬ ܝܠܗ ܒܐܡܪܐ ܬܨܠܝ، ܡܘ ܝܠܗ ܡܥܢܝܘܗ؟ ܐܢ ܐܢܫܐ ܐܬܐ ܒܫܪܘܬܐ ܦܫܩ ܠܗ، ܡܥܢܝܘܗ ܝܠܗ ܨܠܝܬܐ ܡܟܝܟܘܬܐ، ܡܨܠܝܬܐ ܕܓܢܐ. ܡܫܝܚܐ ܠܐ ܥܒܪ ܓܘ ܠܒܐ ܕܚܕ ܐܢܫܐ ܐܢ ܠܐ ܡܡܟܟ ܠܗ ܓܢܗ. ܟܡܐ ܕܗܘܝ ܗܘܐ ܙܟܝ ܪܡܐ ܓܘ ܐܝܠܢܐ، ܟܡܐ ܕܗܘܝ ܗܘܐ ܝܬܝܒܐ ܬܡܐ، ܡܫܝܚܐ ܠܐ ܥܒܪ ܗܘܐ ܓܘ ܒܝܬܗ. ܒܣ ܐܡܝܪܗ ܡܠܝܙ ܬܨܠܝ، ܡܥܢܝܘܗ ܡܡܟܟ ܠܗ ܓܢܘܟ ܩܕ ܐܢܐ ܥܒܪܢ ܓܘ ܒܝܬܘܟ. ܩܐ ܗܕܟ ܡܪܢ ܥܒܪܐ ܝܠܗ. ܐܘܦ ܐܚܢܢ ܩܬܢ ܡܘܚܒ̈ܝ، ܓܪܓ ܡܡܟܟܚ ܠܗ ܓܢܢ، ܡܨܠܚ ܠܗ ܓܢܢ، humble ܥܒܕܚ ܠܗ ܓܢܢ، ܩܕ ܡܫܝܚܐ ܡܪܡ ܠܢ. ܘܚܪܬܐ ܙܟܝ، ܗܘ ܙܟܝ ܕܨܠܐ ܠܗ، ܒܚܝܠܐ ܕܪܘܚܐ ܗܘ ܙܟܝ ܟܠܐ ܠܗ ܘܐܡܝܪܗ ܡܪܝ ܚܙܝ، ܐܕܝܘܡ ܐܢܐ ܒܬ ܕܒܚܢ ܘܒܬ ܗܝܪܢ ܐܢܝ ܕܝܢܐ ܙܠܝܡ̈ܐ، ܚܕ ܒܐܪܒܥܐ ܒܬ ܝܗܒܢ ܠܗܘܢ. ܬܟܪܚ ܡܘܚܒ̈ܝ، ܩܕ ܐܚܢܢ ܝܘܚ ܒܪܝܬܐ ܕܐܠܗܐ، ܝܘܚ possession ܕܐܠܗܐ. ܝܠܘܟܘܢ، ܒܢܬܘܟܘܢ، families ܕܝܘܟܘܢ، ܐܚܘܢܘ̈ܬܘܟܘܢ، ܚܬܘ̈ܬܘܟܘܢ، ܡܢܕܝܘܟܘܢ، ܝܢܐ ܥܙܝܙ̈ܐ ܩܬܘܟܘܢ، ܝܢܐ precious ܩܬܘܟܘܢ. ܐܚܬܘܢ ܩܬܝ ܦܪܨܘܦܐܝܬ ܐܗܐ ܡܪܥܝܬܐ ܕܠܢܕܢ ܝܠܗ precious ܩܬܝ، ܝܠܗ ܥܙܝܙܬܐ ܩܬܝ، ܝܠܗ ܓܘ ܠܒܝ. ܟܡܐ ܕܐܚܢܢ ܒܥܝܚ ܚܕ ܗܘ ܐܚܪܢܐ، ܟܡܐ ܕܒܥܝܚ ܠܐܚܘܢܘ̈ܬܢ ܘܚܬܘ̈ܬܢ ܘܝܠܢ ܘܒܢܬܢ ܘܐܒܗܢ، ܠܐ ܡܛܐ ܠܕܗܘ ܚܘܒܐ ܕܐܠܗܐ ܐܝܬ ܠܗ ܩܬܢ. ܟܡܐ ܕܐܚܢܢ ܒܥܝܚ ܗܘܚ ܩܘܪܒܐ ܠܥܘܕܠܐ، ܐܠܗܐ ܡܫܝܚܐ ܡܘ ܝܠܗ ܒܐܡܪܐ؟ ܒܪܘܢܐ ܕܐܢܫܐ ܐܬܐ ܠܗ ܛܥܐ ܘܦܪܩ ܠܗܘ ܕܝܗܘܐ ܬܠܝܩܐ. ܟܡܐ ܕܐܚܢܢ ܝܘܚ ܓܘ ܕܐܗܐ ܕܘܢܝܐ ܐܝܬܠܢ ܚܕ chance ܝܢ ܐܝܬܢ ܚܕ danger ܩܕ ܬܠܩܚ. ܒܣ ܐܠܗܐ ܟܡܐ ܚܘܒܐ ܐܝܬ ܠܗ ܩܬܢ ܩܕ ܒܩܪܝܢ ܝܠܗ ܟܕ ܐܚܢܢ ܓܠܛܚ. ܒܫܡܐ ܒܩܪܝܢ ܝܠܗ ܩܕ ܐܣܩܚ، ܡܣܩ ܠܢ، ܘܚܪܬܐ ܒܡܟܝܟܘܬܐ ܒܬ ܡܙܝܕ ܒܘܪܟܬܗ ܓܘ ܚܝܘܬܢ. ܗܘܐ ܠܫܘܒܚܐ ܫܡܗ.